Do that, I think. ဒုတိယရှိနေတယ်။ ဒါပေမဲ့ ဒီနေ့ မြောက်များစွာ ကယ်တင်ခြင်းလို့ပြောရင် ဘာကယ်တင်ခြင်းပဲ ပေးတာလဲ။ အဲ့ဒါ လွဲမှားစွာ ဖြစ်တယ်။ ဘာလို့ ကယ်တင်ခြင်းကို ဓမ္မဟောင်းခေတ်ကာလကနေ ကယ်တင်ခြင်းအတု ပေးတယ်ဆိုတာ အဲ့ဒါပဲ။ အခြားသော ကယ်တင်ခြင်း အဲ့ဒါပဲ။ ဘာကြောင့်လဲ။ ခရစ်တော်ရဲ့ အသေခံခြင်း၊ အသွေးသွန်းခြင်း၊ ကားတိုင်တော်ရဲ့ လွှတ်ခြင်းကို စုံလင်စွာ မပြောတဲ့ ပြဿနာ အဲ့ဒါ။ ဒါကြောင့်လေ ကျွန်တော် စုံလင်စွာ ပြောဖို့ အရေးကြီးတယ်။ ခရစ်တော် အသေခံတယ်ဆိုတာ ဘယ်လို အသေခံတယ်လဲ။ ဘယ်လို အသေခံတယ်လဲ။ အတု။ ခရစ်တော်တစ်ဦးတည်း အသေခံတာ မဟုတ်ဘူး။ ပထမအာဒံရဲ့ အထဲမှာ ရှိသကဲ့သို့ နောက်ဆုံးသောအာဒံ တည်းဟူသော ခရစ်တော်နဲ့အတူ ငါတို့ကို ဘာဖြစ်စေလဲ။ ကားတိုင်မှာ ငါတို့ရဲ့ ဒီလဆိုတဲ့ မျိုးရိုးစွာ သေမှ လွတ်တဲ့အမျိုး။ အဲ့ဒီ ဒီလဆိုတာ အသွေးနဲ့ ဆေးလို့ရတဲ့ အရာမျိုး မဟုတ်ဘူး။ အဲ့တော့ ကျမ်းစာမှာ အတိအကျပါတယ်။ ငါတို့ လူဟောင်းသည်၊ လူဟောင်းဆိုတာ ဒီအသွေးကို ပြောနေတာ။ စာတန်ရဲ့ မျိုးရိုးဖြစ်တဲ့ အဲ့ဒီ ဗီဇဟာ ဗီဇက သေမှ လွတ်တဲ့အမျိုး။ ဒါကြောင့်လေ မျိုးရိုးစွာ သေမှ လွတ်တဲ့အမျိုး။ ဒါကြောင့် ငါတို့ လူဟောင်းနှင့် ထိုသခင်သို့ သေစေပြီး၊ သေသောသည် အပြစ်တရားလက်မှ လွတ်လပ်စေ၏။ အန်တီ ခုံကောင် တင်စားတော့ ယေရှုစီကို အန်တီ စီတဲ့ ဘောအချာရဲ့ အင်္ဂါ ဘောအချာရဲ့။ ဒါကြောင့် အန်တီ ခုံကောင် တင်စားကိုတဲ့ ဒိုင်မတူတဲ့ အရောင် စီဆိုင်။ ဒါကြောင့် စီရဲ့ဘောကို ယူပါ ကွန်န လော့ဆိုင်။ ဒါကြောင့်လေ ဒုစရိုက်နဲ့ ပတ်သက်မှ အသွေးတော်နဲ့ ဆေးကြောတဲ့နေရာမှာ ဘာပြောလဲဆိုရင် ရှိသမျှလို့ မသုံးဘူးလား။ သုံးတယ်။ အဲ့ဒီ ရှိသမျှဆိုတာ အများကိန်း SIN S က ဘာကိုပြောတာလဲ။ အဲ့ဒါ မမှားဖို့ အရေးကြီးတယ်။ အဲ့ဒီတရား ကျွန်တော် ကျမ်းစာဖတ်တယ်မှာ တရားတွေ နားမလည် ငါတို့ ဒီမှာ အနက်ဖွင့်ဆိုတဲ့အရာတွေ လွဲကုန်တာ။ အဲ့တော့ ယနေ့ ရှိသမျှလို့ ပြောတဲ့အခါကျတော့ ဗီဇကို ဒုစရိုက် ကျိန်စာ အကုန်ပါတယ် မထင်ဘူးလား။ အဲ့ဒီလို အသွေးတော်နဲ့ ဒါ အကုန်လုံး ဆေးတော့ ကားတဲ့ အဲ့ဒီ ကျိန်စာတွေကို ကျမ်းစာမှာ ပါစရာ လိုသေးလား။ မလိုတော့ဘူး။ ဩ ခရစ်တော်နဲ့ အတူနေတဲ့အတွက်မို့ ဗီဇလွတ်ပြီလို့ ပြောစရာ လိုသေးလား။ မလိုတော့ဘူး။ ဘာတွေလုပ်မှာလဲ။ ဒါနဲ့ အသွေးတော်နဲ့ ရလား။ မရဘူး။ အဲ့တော့ ခရစ်တော်ရဲ့ အသေခံခြင်း အသွေးသွန်းခြင်း ကားတိုင် လုပ်ဆောင်ချက် ချုပ်သိဖို့ အရေးကြီးတယ်။ ဥပမာဖြင့် ကျွန်တော် ပြောပြမယ်။ အခု ဒီကားထဲမှာ အတူတဲ့ကိစ္စလည်း ကျွန်တော် ပြောပြအောင်။ ကျွန်တော်နော် God side, man side ဘုရားရဲ့ side ဘက်ကနေ သတ်မှတ်တဲ့ သတ်မှတ်ချက်၊ လူဘက်ကနေ ကြည့်တဲ့ သတ်မှတ်ချက်၊ လူဘက်ကနေ ကြည့်တဲ့ သတ်မှတ်ချက်က ကျွန်တော် ဘယ်လို နားလည်လဲ။ ကိုယ်စား။ ဒါနဲ့ နှုတ်ကပတ်တော် side ကနေ ဘယ်လိုလာလဲ။ နှုတ်ကပတ်တော် side တော့ ဘယ်လိုလာလဲ။ အတူမလာဘူးလား။ အေး အဲ့ဒါကိုလည်း ကျွန်တော် ပိုင်းခြားပြီး သိဖို့ အရေးကြီးတယ်။ ဒီနေ့ ကျွန်တော် တော်တော်များများက ကိုယ်စားနဲ့ပဲ အဆုံးသတ်ကြတဲ့အရာတွေ၊ အဲ့ဒါ ရှင်းပြတတ်ဖို့ အရေးကြီးတယ်။ လူဘက်ကနေ ကျွန်တော် man side ကနေကြည့် အဲ့ဒါ ကိုယ်စား။ ဘုရားရဲ့ နှုတ်ကပတ်တော် ရှုထောင့် အဖြစ်အမှန်ဘက်ကနေကြည့် ဘယ်လိုသိတာလဲ။ အတူ။ အဲ့ဒါကို သိဖို့ အရေးကြီးတယ်။ အဲ့တော့ ကျမ်းစာမှာ ထိုသခင်နဲ့ အတူသေမှ အတူရှင်လို့ရတယ်။ အတူမသေလျှင် အတူရှင်လို့ မရဘူး။ မနေ့က ကျွန်တော် ကျမ်းစာဖတ်ခဲ့တာပြော။ ဒါကြောင့် ဘုရားရှင်တော်မှာ ဘယ်တော့အခါမှ ခရစ်တော်နဲ့ အတူသေတယ်ဆိုတဲ့အရာ၊ အသွေးတော် ဆေးကြောခြင်း၊ ကားတိုင်အတူ ကျိန်စာလွတ်ပြီဆိုတဲ့အရာကို ဘယ်တော့အခါမှ မမေ့ပါနဲ့။ ဒီနေ့ တချို့က ဘာလို့လဲ သိလား။ ဗီဇနဲ့ ဒုစရိုက်ပဲ လွတ်ကြတယ်။ ကားတိုင်ရဲ့ ကျိန်စာလွတ်ခြင်းပါလား။ အဲ့ဒါ ကယ်တင်ခြင်းလား။ လုံးဝမဟုတ်ဘူး။ ကျမ်းစာပြောပြတာ ဒီအရာဖြစ်တဲ့ ကယ်တင်ခြင်းတရားက လုံးဝ လိုတိုးပိုလျှော့လုပ်လို့ မရဘူး။ မာရ်နတ်က အဲ့ဒီလိုနဲ့ ဖြုတ်ချတာ။ ကျိန်စာတွေ ဖြုတ်တယ်၊ ဒုစရိုက်တွေ ဖြုတ်တယ်။ အဲ့တော့ ကျွန်တော် မင်းများပြောတာ ကျိန်စာကနေ ဖြတ်ဖို့အတွက် လိုသေးလား။ မလိုတော့။ သို့သော်လည်း ငါတို့ရဲ့ မိသားစုအတွက်၊ မိမိရဲ့ မိသားစုအတွက် ကျူဖီဖုံ ရှမန်ဂျီကျူ ကျူဖီဖုံ အီမိုင်ကလိုလား။ မိုင်ကလိုလား။ အီမိုင် မိုင်ယိုင်။ အဲ့ဒါလည်း တော့မယုံနဲ့နော်။ စလီဝူလီလာ ကျူဖီဖုံ အီမိုင် မိုင် တင်နံခိုင်မူ မိုင်ဖီလာ ဖုံရှာဖုံ မြဘက်ရှကန်လာ အီမိုင်ဖီလာ မိုင်ဖီလာ ရဲဒီ တကမ်တလာဖက် လော့နာမတူ အဲ့ဒါဖီရာကို ဖီရာ ဒါပဲ အဲ့ဒါချေ ရှုံးစားကြအောင်။ အကြံချေစိ ခါကြ အဲ့ဒါ ယောဒတာ။ အဲ့လိုဆိုတော့ မနေ့က ကျွန်တော် ညီလေးမေးရနော် ဟုတ်တယ်နော်။ ကျွန်တော် မနေ့က ညီလေးမေးတာ။ ကျွန်တော် ရှင်းပြ တချို့ ပြန်လည်ပြီး သိပ်မကြားဘဲနဲ့ ဟိုဘက်ဆိုရ သိပ်မကြားဘဲနဲ့ တလွဲယူသွားမှာစိုးလို့ ဥပမာဖြင့် ဥပုသ် ပညတ်တရားရဲ့ ဥပုသ်နေ့က Saturday။ ဒီနေ့ ရှင်ပြန်ထမြောက်တဲ့ ဥပုသ်က ဘယ်ဟာလဲ။ Sunday။ မလွဲကြနဲ့နော်။ ဒီနေရာကျတော့ ဘာအလုပ်မှ လုပ်လို့မရဘူး။ တို့တို့လည်း ဒီရှင်ပြန် ခရစ်တော်နဲ့အတူ ရှင်ပြန်ထမြောက်ပြီလို့ ယုံကြည်ဝန်ခံသူရဲ့ အသက်တာမှာ ခရစ်တော်ထက် ဘယ်အရာကိုမှ ပို၍ဦးစားမပေးဘူး။ ဒါကြောင့် ဘုရားကို မကိုးကွယ်ရလောက်ထိတိုင်အောင် ကိုယ့်ရဲ့အသက်တာပေါ်မှာ ဒီပြအရာကို အချိန်ပေးလား။ မပေးတော့ဘူး။ ရှင်းလားမသိဘူးနော်။ ဘုရားထက်ပို၍ ဘုရားကို မကိုးကွယ်နိုင်လောက်တဲ့ ဘယ်အရာမှ အချိန်၊ ဘုရားကို ကိုးကွယ်ဖို့တော့ အချိန်မရဘူး။ တစ်နေကုန် ထမင်းချက်စား။ ဒါလုပ်သင့်လား။ မလုပ်သင့်ဘူး။ ဘုရားကို ကိုးကွယ်တဲ့အချိန်တော့ မပေးတော့ တစ်နေကုန် ကျောက်စိမ်းသတ်ရှာ သင့်သလား။ မသင့်ဘူး။ မသင့်ဘူး။ ဒါကြောင့်လေ ဘုရားသခင်မျိုးတော်မှာ Easter Sunday ခရစ်တော်ရှင်ပြန်ထမြောက်ရာ ဘာလဲ။ ဥပုသ်နေ့။ ဒါကြောင့် Easter Sunday လို့ ဒါနော်။ ကွင်းကွင်းကွက်ကွက် နားလည်ဖို့ အရေးကြီး။ ဒီဘက်မှာကျတော့ ဓားကလေးပါးပါးလေးတော့ ကိုင်လို့မရဘူး။ ဓမ္မကြီးမပြောနဲ့၊ ပေါက်ပြမပြောနဲ့။ မြက်ပင်တစ်ပင်တောင် နုတ်လို့၊ ဟင်းရွက်တစ်ပင်တောင် ခူးလို့မရဘူး။ အဲ့ဒါက တပေါင်းကာလ ပညတ်တော်ရဲ့ ဥပုသ်တော်။ ကြည့်လေ ခရစ်တော်တပည့်တော်တွေ ဂျုံဆန်စပါးခင်းကို ဖြတ်တဲ့အခါမှာ ဂျုံဆန်စပါးကို လက်နဲ့ ဖြုတ်ပမှ ဘယ်လိုလဲ။ လက်နဲ့ ခြေမှ ဘယ်လိုလဲ။ စားလား၊ ရလား။ ရပြီ။ အဲ့ဒါ ဖာရိရှဲတွေက အပြစ်ပြောလား မပြောလား။ ပြောတယ်။